ଆମେ ପିଲା 9ଟା ଦେଖ, 9 ଲୋକ୍, 10 ଲୋକ୍। ଏମିତି କେତେ ଖର୍ଚ୍ଚ ହେଇଯାଉଛି, କତରା ସାନ କେନ୍ତା ଖର୍ଚ୍ଚ ହଉଛି। ହଁ, ହଁ। ଅହର୍ନିଶି। ହଁ। ଇତାର ଖର୍ଚ୍ଚ ହେଲେ ବୋଲେ ଛାଡ଼ିଗଲା କଥା। ଆର୍ କୁନୁଆ କେତେ ଲେଖା ପଡ଼ିଛନ୍? ଚାଲିଛେ ନ। ଗୁଡ଼ ରଗଡ଼ା ହଉଛେ। ପଛେ ଜାନବା, ଗୁଟେ ହେଲେ ଜାନବା। ହଁ। ମୁଇଁ ଖାଲି ଘରେ ଘରେ ବିହାଟେ କଲେ ଯେ ଜାନବା, ହେଲେ ମୁଇଁ ହେତେ ଲାଗେ। ଏଥିରେ ହିସା ହଙ୍କା ଏଥିରେ ମରବେ। ସେ ତିନି ପିଲା ହେଲେ ତା ଭଲ ବୋଲି ବୁଝୁ। ଏ ବା, ମିଠା ପରେ ବାଣ୍ଟୁ କେତେ? ଏ କାମ ଯେ, କାମ ଯେ। କିଏ ବନାଲେ, କିଏ ବନଉଛେ ଦେଖବୁ ଯା। ମୁଁ ଜାଣା ବାବୁ, ଏ ବାବୁ, ଯା, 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 ଯା। ଗ୍ୟାସ। ନେପାଲି ଆଇକି ବଇଛେ ପଛାଡ଼େ କାଁ ରେ? ନାହେଲେ ଗଜା, ଏ, ଗଜା, ଗଜା ଥଣ୍ଡା ହେବ, ନାଇଁ। ପିଲା ସମାନ ହଉଛେ କି ନି? କଟିଂ। ହେନ୍ତା ବୋଲବି। ଟଙ୍କା ଏ କମାଉଛେ, 100 ଟଙ୍କା ଦେଇ ପାରେ ବୋଲବି। ହେତି କଥା କହି। ନାଇଁ, ନାଇଁ, କିଛି ନାଇଁ କଥା। ହଁ, କାଇଁ ହେତେ ନାଇଁ କାଁ ହୋ?